ຄົນ ອັນນີ້ຄືສາລາທາງເຂົ້າບ້ານສາວນ້ຳນະຄະ. ອັນນີ້ກໍເປັນບັນຍາກາດຄ່ະທຸກຄົນ ຍາມເຢັນຄ່ະ. ຕອນນີ້ກໍເວລາ 5 ໂມງເຄິ່ງນະຄະ. ວັນນີ້ກໍພາຍຸເຂົ້າຄ່ະທຸກຄົນ ພາຍຸເຂົ້າພີ່ນ້ອງເອີຍ. ສາວນ້ຳມາແຕ່ຕະຫຼາດເນາະທຸກຄົນເນາະ ຂາກັບກໍເລີຍວ່າຊິພາມາເບິ່ງທາງເຂົ້າບ້ານສາວນ້ຳຍາມຝົນເນາະພີ່ນ້ອງ. ໄປເລີຍ ເມືອເສຍລະ ມີຄົນມາຮັບແລ້ວ. ໄປແລ້ວບັດນີ້ ນີ້ເດີທຸກຄົນ ໄປ ໂດຍ ຄິດວ່າຢູ່ບ້ານຍ່າງ. ບາງທີນີ້ມີອັນຄົນເດ້ພີ່ນ້ອງ ເຂົາເຈົ້າມາແຕ່ທາງໄກເນາະ ພີ່ນ້ອງ. ຄລິບນີ້ນະ ຄືຢາກຊິບອກວ່າ ທາງເຂົ້າບ້ານສາວນ້ຳຍາມຝົນເນາະ ທີ່ຄລິບກ່ອນສາວນ້ຳກໍຖ່າຍລົງເນາະ ຣີວິວໃຫ້ເບິ່ງທາງເຂົ້າບ້ານຫັ້ນນະ ຄືຮອບກ່ອນໆທີ່ສາວນ້ຳມາຮັບເອື້ອຍນະ ອັນນັ້ນນະຝົນບໍ່ຕົກພີ່ນ້ອງ ແຕ່ວ່າຖ້າຝົນຕົກສະພາບກໍຊິເປັນປະມານນີ້. ຄືຢາກຊິບອກວ່າລຳບາກຢູ່ຄ່ະ ລຳບາກແທ້ໆແຫຼະ. ຫຼົບໄດ້ຫຼົບເດີພີ່ນ້ອງເດີ ເພາະວ່າມັນຊິມີແຕ່ຂຸມ. ຄັນຝົນຕົກນີ້ແບບບໍ່ໄດ້ເປັນຕາທ່ຽວອະພີ່ນ້ອງເອີຍ ບ້ານສາວນ້ຳມາເນາະ ເປື້ອນອະລີອະລໍທຸກຄົນເອີຍ. ໂອ້ໂຫ. ບໍ່ໄດ້ໂກຫົກເດີຈ້າ ບໍ່ໄດ້ຕົວະເດີ ຖ້າຝົນຕົກລົງມານະ ເປັນແບບນີ້. ມື້ນີ້ຫັ້ນບ້ານເຮົານັ້ນພາຍຸເຂົ້າທຸກຄົນເອີຍ ຝົນຕົກຕັ້ງແຕ່ເຊົ້າໆ ຈົນຮອດ 5 ໂມງແລງເນາະ. ຕອນນີ້ກໍ 5 ໂມງເຄິ່ງ ມືດແລ້ວພີ່ນ້ອງ ທຸກຄົນ. ທາງ ຕອນໄປນະລີບທຸກຄົນ ກໍເລີຍບໍ່ໄດ້ຣີວິວໃຫ້ເບິ່ງເນາະ ຂາກັບກໍເລີຍພາພີ່ນ້ອງມາເບິ່ງທາງເຂົ້າບ້ານສາວນ້ຳກ່ອນ. ກໍຍອມຮັບນະຄະ ມີ FC ເພິ່ນກໍບອກວ່າ ທາງເຂົ້າບ້ານສາວນ້ຳນີ້ເໝືອນຖະໜົນຢູ່ປະເທດໄທເມື່ອ 50 ປີກ່ອນເລີຍ ເພິ່ນວ່າ. ຍອມຮັບຄ່ະພີ່ນ້ອງຄ່ະ ຄືຄວາມຈິງຈ້າ ອັນນີ້ກໍບໍ່ປະຕິເສດເນາະ. ເບິ່ງ ຂະໜາດຝົນຕົກແບບ ໂອ້ ທຸກຄົນ ຕາຢ້ານແທ້ນະ ໂອ້ ໂອ້ ຄ່ອຍໆເດີພີ່ນ້ອງ. ໂອ້ຍ ໂດດສະລິງພີ່ນ້ອງ ຈະມາຫາຍແທ້. ເປີດໄດ້ບໍ່ນີ້ເທີ? ພີ່ນ້ອງ ມາຫາສະລິງເລີຍ ມື້ນີ້ມາຫຼິ້ນນຳເພິ່ນ ເພິ່ນບໍ່ໄດ້ໄປໂຮງຮຽນ ບໍ່ໄດ້ອອກໄປເມືອນາອີກມື້ນີ້ ເພິ່ນຢູ່ເຮືອນ. ມີ FC ຄິດຮອດເນາະ ກໍເລີຍພາມາຫຼິ້ນນຳເພິ່ນ. ນີ້ພີ່ນ້ອງ ບັນຍາກາດກໍດີໆ. ຮະ ສັບຖິ້ມ. ລ້ຽງໝາຈະອອກໄປລະ. ພີ່ນ້ອງ ມາຫຼິ້ນບ້ານສາວຄູລິງຈ້າ ມາຫຼິ້ນບ້ານເພິ່ນ. ມີ FC ຈົ່ມຄິດຮອດເນາະ ບ້ານຜູ້ສາວເຮັດແນວໃດຊະ ບໍ່ມາກໍບໍ່ໄດ້ແລ້ວເນາະ. FC ຄິດຮອດ ເພິ່ນບໍ່ໄດ້ອອກໄປເມືອນາ ສະໜາມກໍໄປຕຶກສະດຸ້ງພີ່ນ້ອງເອີຍ ມື້ນີ້ນະ. ເບິ່ງສຽບໄມກ່ອນເດີທຸກຄົນ ບໍ່ຮູ້ວ່າຊິມີແສງບໍ່ເດີ. ໂອເຄ ເປີດໄມແລ້ວພີ່ນ້ອງ ສຽບໄມແລ້ວເນາະ. ບ້ານຜູ້ສາວເດ້ຊະ ບໍ່ມາຫາກະຄິດຮອດ ມີເປມີຕຽງນະພີ່ນ້ອງ ໃນເຮືອນເພິ່ນ ເຮືອນຜູ້ສາວພີ່ນ້ອງເອີຍ ພີ່ນ້ອງເອີຍ. ອັນນີ້ກໍເປັນໃນເຮືອນເນາະ ໃນເຮືອນເພິ່ນ. ອັນນີ້ນະພີ່ນ້ອງ ກ້ອງມົວບໍ່ທຸກຄົນ? ເບິ່ງ ເຊັດກ້ອງກ່ອນເດີ. ຮະ? ບ້າ ຊວນອອກໄປກິນລາບປາກໍບໍ່ໄປ. ມື້ຄືນນີ້ລາບປາແມ່ນຊະ? ອ້າວ ຫຳມະ ຊື້ຫຼາຍມາໄດ໋ ໃຫຍ່ຢູ່ບໍ່? ເອີ ມະ ໂພດແມ່ນ ຄັນມຶງບໍ່ໄດ້ຊື້ມາຄືນນີ້ ຄືຊິໄດ້ກິນມື້ນີ້ແຫຼະ. ຫອຍຂາດ ຫອຍໂຕ ມີຫຍ້າ ຫອຍອັນ ຫອຍໂຕກິນຕົ້ນໄມ້ ຕົ້ນໄມ້ນະ. ພຽງມາອວບອີ່ມແທ້ນະໜູ. ເສື້ອໃຫຍ່ ເສື້ອໃຫຍ່ບໍ່? ເສື້ອຫຍ້າພີ່ນ້ອງ ພຽງມັນແທ້ພຸ້ນເດ້. ສັບຖິ້ມນັ້ນແຫຼະ. ເອີ ມັນຫຼາຍດີ. ເອີຍ ມັນມີຫອຍພີ່ນ້ອງເອີຍ ເຮືອນເພິ່ນນະ. ບໍ່ ແບບມັນມີຫຍ້າຫັ້ນນະ ມັນກໍມີຫອຍເນາະ. ເພິ່ນບໍ່ໄດ້ອອກໄປເມືອນາພີ່ນ້ອງເອີຍ ມື້ນີ້ນະ. ເພິ່ນປິດເທີມເດີມື້ນີ້ນະ ເພິ່ນບໍ່ໄດ້ໄປສອນ. ຄັນວ່າເພິ່ນໄປສອນນີ້ກໍມາຫາຈັ່ງຊີ້ກໍບໍ່ໄດ້ ມາຫຼິ້ນນຳເພິ່ນຈັ່ງຊີ້ບໍ່ໄດ້ ເພິ່ນບໍ່ທັນເລີກໂຮງຮຽນເນາະ ເພິ່ນມາຄ່ຳແລ້ວພີ່ນ້ອງ. ບໍ່ໄດ້ໄປກ່ຽວເຂົ້າວ່າຊະເທີ. ເອົ້າ ເປັນໃດຄືບໍ່ໄປກ່ຽວ? ເອົ້າ ກ່ຽວເຂົ້ານາພໍ່ເທີນະ. ກ່ຽວແລ້ວບໍ່ແລ້ວບໍ່ດີ ນາຝັ່ງຫ້ວຍເດ້ຊະ. ໂອ້ ນາແຄມບ້ານນະ ບໍ່. ນີ້ຈ້າ ໜູຖ່າຍຄລິບຢູ່ນະຈ້າ ເອີ້ນພີ່ນ້ອງແດ່ຈ້າ. ເສຍຫຍ້າ ຢ່າມາໝັ່ນແທ້ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງເອີຍ ຊິເທອີກແລ້ວບໍ່ເທີ? ເອີ ເທແບບນີ້ບໍ່? ເອີ ຈ້າ ໝັ່ນເດີພີ່ນ້ອງເດີ. ເບິ່ງ ອັນນີ້ກໍສວນຄົວເພິ່ນເນາະ ເບິ່ງ ຖືກເລກ 600 ລ້ານບໍ່? ໂອ້ ພີ່ນ້ອງ ນີ້ ອັນນີ້ສວນຄົວເພິ່ນເດ້ນະ ນີ້ ມີໝາກແຂ້ງໝາກເຂືອເນາະ. ໂອ້ ໝາກແຂ້ງຈົນເຖົ້າເບິດແລ້ວນີ້ ໝາກພິກກໍມີເດ້ພີ່ນ້ອງເດ້. ສີດານະ ນີ້ພີ່ນ້ອງ ອັນນີ້ໝາກພິກເນາະ ນີ້ ໝາກພ້າວ. ໂອ້ຍ ນາງໂຢດນະ ຢາກໄດ້ໝາກພ້າວຫາເລີຍ ມາໃສ່ອັນນັ້ນ ນີ້ ໝາກພ້າວຊາວຄູດິງ. ບໍ່ ອັນພໍ່ປູນາລົງໄປເບິ່ງແລ້ວ ນຳຍາຍຜາ ນີ້ ພີ່ນ້ອງ. ໂອ້ ພ້າວຊະມາໂລກແທ້ນະ ປ້າ ພີ່ນ້ອງ ນີ້ ພ້າວຊະມາໂລກແທ້ນະ. ຢູ່ບ້ານກັບໃຄຄະ ຄູລິງ? ຢູ່ກັບແຟນ. ອ້າວ ແຟນເດ້ຊັ້ນນະ? ຢູ່ກັບລູກ ບໍ່ມີແຟນ ມີແຕ່ລູກ. ນີ້ລູກເພິ່ນນະ. ໂອເຄ ໂອເຄ ໂອເຄ. ໂອ້ຍ ອາບນ້ຳໃຫ້ໝາ. ໂອ້ ເອົາຕານາຍໄດ້ຊະ. ไม่ไหวนะคะทุกคน นี่ลูกครูหลิงค่ะ อ้าย อ้าย ຊ່ວງນີ້ກໍບໍ່ໄດ້ອອກໄປທົ່ງໄຮ່ທົ່ງນາເດີພີ່ນ້ອງ ເພາະວ່າຊຸມເຮົາຫັ້ນກ່ຽວເຂົ້າແລ້ວແລ້ວ. ນາຕີນບ້ານຫ້ວຍເດ້ສະລິງ ດຽວນະ. ເອີ ເສຍຫຍ້າ. ເອີ ໄປເປັນ FC ຊາວຄູລິງນະ. ພອຍບໍ່ມີບໍ່ສະລິງ? ພອຍການພ້າວນະ. ຮະ? ປູກຜັກ ປູກຜັກຂາຍ ໄປນັ່ງຂາຍຕະຫຼາດ ເອົາບໍ່? ເຮັດບໍ່? ເອີ ອັນນີ້ບໍ່ໄດ້ແລ້ວ ເປັນຄູເນາະເຮີ້ຍ ໄປຈົນຄົບທິດແລ້ວເນາະລິງ. ຢູ່ບ້ານຄົນດຽວໄດ໋ພີ່ນ້ອງເອີຍ ບ້ານຫຼັງໃຫຍ່ໆນີ້. ໂອ້ ຢູ່ຄົນດຽວນະຈ້າ. ຖ້າໃຜ ມາແຕ່ງເອົານີ້ ມາໄດ້ຢູ່ບ້ານສາວຄູລິງເລີຍ ບໍ່ຕ້ອງໄປສ້າງບ້ານແລ້ວ. ເນາະ ໄປເດ້ ມາຢູ່ບ້ານນອກບ້ານນານີ້. ໂອ້ ຂ້ອຍມັກເລີຍ ຂ້ອຍນະລິງ ຂ້ອຍລະມັກບ້ານນອກບ້ານນານະ.